เล่นเราอยากเลยอยากเล่นอ่ะเกเตเซียตะไก่ตะเดไม่ใช่เดใช่ว่าจ้ะชังชิชังดาดาก็ไม่กันลิลิว่ะอะเรามิงลาว่ะมิงลาว่ะเสี่ยงอ้าวနိုင်ငံจ่อซอรอซ่งจ่อเลยบีแน่นๆจ่อแน่นๆจ่อฮัลโหลคุณแลชพออย่างนี้เปลี่ยนลาว่ะชาตวายเซนอลูชอปโกคาโรฮาเซပြောကြလေဟာပြောမလားလာလေလိုက်ဖြစ်နေအောင်ငါဘာပြောလဲမသိလို့ခင်ဗျာလဲဘာမလဲ Hello ပေးကြတယ်မယ်တလို့လေ Hello လဲမဟုတ် Hi လို့လေ Hello ဟုတ်လို့ခင်ဗျာဆက်သွားမှာဟာမာဖျက်ပါလေဟိုကအရန်လွမ်းနေတဲ့အိုးအိုက်တော့စုံနေပါလားတဲ့ဟိုကစီလီယပ်ပါဖတ်ပြီးအေးစာဖတ်ပြီးလိုက်မလဲမစတဲ့စတဲ့โอเคป่ะชูตติ้งลาเคชูตติ้งไม่หอบปูโอ้กูเนี่ยเมคอัพนี่เนี่ยปี้เลยอ่ะโอ้ยูทูบแบตเตอรี่ชูตติ้งไม่หอบป่ะวูหว่าปอยแตกก็นี่เปลี่ยนลาล่ะป่ะนาอยู่ซาวตะกูอายุซอยซอยยตนาอูมึงล่ะป่ะคลีลิเย่เด้ลัฟยูคินเนี่ยเอาเลยโอ้ยเอาเลยอ่ะล่ะเอาเลยไม่เนี่ยดิตะบงยายก็เลยเออถ้าเรียนหลุดตาเว้ยไม่ใช่ยายเลยตาเตเลเลยกุริยาเตอะดิโลคอสินโตอ่ะครับเตเลเอ้ยเลยชั่วดิโลเดมาเลยยามโบโกไอดอเนี่ยเอาแหละเนี่ยลงกูล้วนเนี่ยดีไซน์นี่กาถากาลาดีไซน์อัตถาอากาลาอเนถาอะแหละတော့ဝင်ရအောင်အာဒီတစ်ချင်းနေကြရင်ရန်လွမ်းတာပဲတဲ့ဝင်ပါလွမ်းတာပေါ့နော်ဒီတစ်ချင်းလေးကြရင်ရန်ကြိုက်တယ်တစ်ချင်းဆရာမဆရာမလေးတော်တာပါဆရာမတော်တာအဲ့ဒီအရန်လေးဘယ်လိုပြောရမလဲဆိုတော့အိမ်ပြိုသွားတဲ့နေရာလေးပေါ့နော်တနာဆရာလေးအိမ်ပြိုသွားတဲ့နေရာတမျိုးရွယ်စီထဲမှာအိမ်လေးနော်တကယ်လည်းပြိုကြပါပါတယ်ဘာကြောင့်မလဲจ้าวจ้าวกว่าไม่ปล่อยเลยเสื้อชะไล่เนเนอะยิงเนเนอ้ายิงกรุ๊ปแท้ปုံลาเต็มเลยแหละชื่อเนี่ยแค่ไม่รู้นะชอบไม่ตบปานะเนี่ยงาเปลาะแค่ปูลาแหละเปลาะแค่ชอบตบปานะดูได้ดูได้มาบลอดิดีดีโลกาลาดีโลอเนจาตะโลเปลาะละหาดอกเสร็จแต่จะเปลาะป่ะก็เลยชอบไม่ตบปานะลูกมินูงาเปลาะแค่อูล่ะအဲ့လိုဖလို့မဟုတ်ပါဘူးဟုတ်တယ်ဝိုင်းလေးရဲ့တန်ရာကြီးတချင်းလေး free နေတယ်တဲ့တန်ရာကြီးမိုးတန်ရာမိုး sorry အာတန်ရာကြီးရောတန်ရာရောပါတန်ရာမိုးတန်ရာမိုးလူတိုင်းလူတိုင်းမှာပြောပါလားကြာဟာအတဲနွယ်လေးရဲ့ရားနေနော်စကလုံးလေးနည်းနည်းလေးရင်တာအစ်တို့ကလည်းတဆိုင်ကာနာနေထားရပြီးတကြောင်အဲ့ဒါကော်ပီကဲကဲကဲတခြားนำเม3ยอดไว้ขอพี่บาแหละโลบะแหละโลบะโลบะตู้นำเมไฮแทเลยบาแล้วปิเสร็จอ๋อเนี่ยโลบะโลบะนำเมโลบะล่ะตู้อ่ะโลบะแตดตา3ยอดโลไว้ขอไกลล่ะโอเคไฮแทไม่บาตู้อ่ะโลบะตู้อ่ะโลตู้โลบะบ่เนาะ3ยอดโลขอไกลไฮแทแตไฮแทเจ้าบ่เจ้าบ่พัดหยาบ่เออเตเลยังคินยังล้วนนี่เด้แหะคินเย้แหะไว้ลีแหะบาผิดอ่ะตนาอ๋อ MDV มาตนาเสียเลยเนี่ยอืมมักขินวงว่าพี่ๆนี่แหละบาแหละบาบียุบเนี่ยตุลาเฮ้ตุเปียจิตาเปียวจิตาเปียวยอชะยอชะยอชะตะบวยอินเตอร์วิวอ่ะตุไม่รู้คอนเทรสซิ่งตะบวยยอชะตะบวยมะมาวิอยู่ชินตายาโมเลสุปะบาล่ะตะบงลาดะตะบายบายลาตะบายลาดะตะบายบายลาอยากจะอยู่บ้านเอาบาละกูไปซะแยะอไปดิสุบยาได้อ่ะมะจะเอาละจะเอาละตุ้มๆก็
บลูรีပြောနေရလဲချစ်ဖို့ကောင်းလိုက်တာတဲ့တချင်းဆိုပြပါချစ်မတ်လူရီပြောနေတယ်သူပဲပြောနေရတယ်အဲ့ချစ်မတ်ကောင်းလဲဆိုသူပဲပြောတယ်ဟုတ်ပါဒီအနောက်ကလေးစလီနေရောက်လေးကိုပြောတာဘေးနားလေးရပါဖြစ်တယ်ဆိုလဲဟာဟာဟာတဲ့အေးပေါ့လေနေကောင်းလာတယ်နေကောင်းလာတယ်မွေးမွေးပေးခဲ့ကြပါမွမွမွဟာကဲတလုံးပဲတလုံးပဲရောချအမလေတောင်းခွေချအမလေနာမေးခေါ်ပေးပါတဲ့အေးဗာလဲမျိုးခိုင်ရေအနောက်ကပဲမျိုးခိုင်ဆိုရှေ့ရေရောက်ပြမဟုတ်ဘူးလုံခဲနဲ့ပြက်သွားတဲ့တရားโอเคမကင်ဝင်းဝါတဲ့သူရလို့နာမေးခေါ်ပေးပါတဲ့ခေလေးပါလုံနေလဲတဲ့ခေလေးတွေကဒီနေ့ဝင်းဝါတွေမှာတစ်ဖက်တုတ်လာစားတာအမို့မုတ်တီတုတ်လာစားတာသူ့အနိုင်လာကျင့်တာဒီနေ့ကြောက်စရာကြောက်စရာရဲ့ဗလားဆိုငါပြောတာပဲရှော့မတွက်နဲ့လို့တဲ့ချက်ဖို့ကောင်းနေတယ်တဲ့သူတို့ညောက်ပြောတာပါအချက်ဖို့ကောင်းနေဆိုတော့ idea နည်းနည်းဆိုင်မြင်ရမြင်ရတယ်ငါတို့ဝေးလို့ဒေါက်တာဒေါက်တာပန်းရွယ်ဖဲတဲ့ပန်းလာဖြူဟာဘုမားနေလားဟဲ့ဘလူကြီးနဲ့ပန်းရွယ်ဖဲတဲ့ခင်းခိုင်းတာကြောင့်ပတ်ထုတ်တော့ဆဲပတ်ထုတ်တော့ပြဲဟဲ့ပန်းရွယ်ဖဲတဲ့ကျောက်ကြရတယ်မရချစ်ဖို့ကလည်းကေဦးပါဘေးကနေရလဲချစ်ဖို့က thank you ပါအာချစ်ဘူးတဲ့ဘေးကပါလဲအချုံမလေးတွေဟုတ်တယ် sorry ပါခဏကဟွာဖြစ်သွားဖုန်းဝင်လာဘေးကနေရနာမည်ခေါ်ပေးတဲ့မိုးမင်းရေမင်လာပါမခင်ဝင်နာမည်ခေါ်ပေးပါတဲ့ဝိုင်းလေး2005ထဲမှာအပေးနေဝိုင်းလေးရေတဲ့2005ခဲနေအပေးနေတာတဲ့ခေးကိုလည်းရမ်းချစ်တယ်လို့ပြောပြီးပါတဲ့2005မဟုတ်ဘူး2005မဟုတ်ဘူးလား2005တမိကြောက်ရှေ့ဟာလည်းမရှိသေးဘူး sorry နော်ဟိုကလေးမျက်ကမထည့်ထားလို့ဟုတ်ပြီကာတူးနော်အလေးရတယောက်တဲ့စတိထားတယ်ချက်ပြီးဟိုနော်တီရောဟဲ့ဘာမှမသိဘူးဖေးကနေကကိုချက်တယ်ချက်ဖို့ကောင်းတယ်ခလေးနာမည်ခေါ်ပေးရခင်ဦးပါတဲ့တန်လေးချစ်တယ်လို့ပြောပြီးပြီတဲ့တေးချင်နေကြတာလားဟဲ့အခုစကားပြောနေသူရန်ချက်ဖို့ကောင်းတာပဲတဲ့ကားပြောနေတယ်ကလည်းချက်ဖို့ကောင်းတယ် thank you နာမည်ခေါ်ပေးပါအေးအေးဝင်းအေးဝင်းရေချိန်နေမကောင်းလေးစင်နမောင်မလေးစင်နမောင်အားလေးကုံတော့မအလေတဲ့တယောက်ကိုပိုင်ကာကာလာနေထားနေဩစာတန်လေးနဲ့ဝိုင်းလေးကကြောက်နေရလားတစ်ချက်ပဲပါမဟုတ်ဘူးမဟုတ်စာဖတ်ရင်ဖတ်ရင်နဲ့ဟိုလေဒီလိုဖြစ်သွားကိုတောက်တောက်ဖြစ်သွားတယ်တပြက်နောက်ကကျိုးကြိုင်နွေးဆန်အိမ်လို့ခေါ်တဲ့၃ယောက်ကိုနမိခေါ်ပေးပါမဝင်းဝါဝကင်ဝတိတ်မရေဘဲစာဖတ်ပါတိတ်မနည်းနည်းပပတော့ရေခွတ်ပေးပါခင်ဝချက်ဖို့ကောင်းနေတယ်တဲ့မမရိုးရဲဝိစာဝါလေးဝမလီသူစကားဘယ်ဟိုင်ဒါတာပန်းတော့မလေးပန်းလွယ်ဖြဲတယ်ဘူးပန်းလွယ်ဖြဲမဟုတ်သမီးဖာမားနေတာအေး sorry နော်တော်တကယ်ဖြည့်ဖြည့်ပါ Okay လိုက်လေးတဲ့ Please come to ပါလေ Right Longkin အော် Longkin ဟိုတလောဝိုင်းဝိုင်းလေးနဲ့သူလာသေးတယ်ဝိုင်းလေးဝိုင်းလေးပြီးကုန်ပြီပါလေနမေခေါ်ပေးပါ၃ယောက်လုံးချစ်တယ်ချစ်ပါတယ်နမေတော့မခွန်တယ်လို့ချာလေးပါဝါလေပြတတရနေနဲ့အေးအဲ့ဒါစားလုံးနေပူးနေဘိုင်းလာဖောင်းလေးရန်ချက်ဖို့ကောင်းတယ်တဲ့မိတ်ကက်ကျူကျူဟာယေရှုပါမပါလေဝဲရဲ့အဲအဲဒီခေဟိုးတဲ့မျက်နှာလေး390နဲ့မွမ်းမွမ်းမွမ်းတဲ့အော်ဟိုကဲခေလေးကိုချက်တယ်ဝိုင်းဝိုင်းလေးနည်းနည်းလေးရှေ့တုပ်ပေးတဲ့ကိုလိုက်မယ်ခေလေးနာမည်ကပြဲရန်ကောင်းတဲ့အဲ့ဟာလူတိုင်းလူတိုင်းမှာ original ကလာနေချာဆိုင်ပါညာနေချာဆိုရှိ You are king win one နာမည်ကိုကြည့်ခေါ်အတန်ဆိုးကြီးနဲ့ဘေးဖယ်ဆန်းနဲ့ငါအသက်လေးမမြင်ရဘူးတဲ့အော်ဟုတ်ကဲ့ပါခွလွတ်ပါအတန်ကြီးပြဲနေတော့မကောင်းတော့အကူခေါ်ရမလားအမခေါ်ရမလားခတ်ဝဝေးနေပြီပါပြမျက်နှာอ้าวเตี่ยวแท้จิซึนเลยนะชิเสียเลี้ยวเนาะโอเคชิเสียก้าวเน่ชิชิปุก้าวเน่เต้ดิอายไปเข่เด้แม่มาเจซูปาชิเตคลีลีเด้ไม่มิสยูมะมาเด้เมนูชอบมาดมาเน่เดี๋ยวจะมาจะลงกัน
ว่าแล้ววันนี้กูชุดเต้เนี่ยที่ดูไปหน่อยที่เลี้ยงมาพี่ป่ะคีฟงว่าแล้วสปีกเกอร์เปลี่ยนเนี่ยฮักเดสสปีกเกอร์เปลี่ยนเนี่ยฮัลโหลอ่ะแต่งอ่ะจิจิจิท่านเนี่ยหนึ่งมั้งโอ้ยทำไมเลี้ยงไว้เสียใจเนี่ยอ๋อจะมาเลี้ยงเนี่ยเนี่ยป่ะเตบีเด็ดวิลักเคนวิวาเนี่ยชิสยาเก่าเนี่ยดันแม่ชิสส่งตัวมิลิโอมัวตะคาตลีเอ็มยารามิโอชิเนี่ยงาตะปงเลี้ยงกูคุณน้ำโอ้ยตะคาตลีเอ็มยารามิโอฮ่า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 ไซกาลานี่ถ้าจะติ้งบาบาแลยินนี่ปั้นตะเข็นตะตะเข็นน่ะบ่บ่บ่อะกาวคีนี่เมียนล้นลุบาแห่ฉิดแต่เปียวเด้ชีกาติยาวมาจีลาไม่ติอูเผ่ไปบาเด้มองนี่ไอ้รอคินเวว่าจีเนียยัดดาวันดาบาดิKing of today, King of profile in it. Now make all the time. Kala Nidja. My name is Kali Bobby Bowne. When you get my name, Pabini. Yeah, Pabi Lam. Not for Yanka. Go up, King Wang Mali. I know Modi Dabula. Pick up you, Nelly. Modi Labada. Did he? Did he?这边是道理呢，啊，毛体拉倒他，啊，错啊，毛体，毛体拉倒他吧，毛体。好了，想不到把那路子你家了，想不到吧，都嘛想不到他哦。都大，你来多。哎，来点发票嘛，你好爷爷。发表表现还没去咯，啊，我这先做不要吧啦，哦。啊，你要回来玩嘛？你妈哩，我老累没去啦，妈哩，不如回来，是这个啦。老累没去啦，你爱老累，爱表现高，职业路边的阿高。啊，你要哎哎哎，哎，啥事的啦？我的车，啊，我要的，快点，叫来了。啊，俺们刷下了，好快进来了。你怎么来的？啊，谁你来了？欢迎的啊 ，Kitty， 啊，叫不要嘛，叫不要嘛，啊，啊娘耶，啊欢迎的，那要不要你搞嘛呢？没有，啊，张小鱼，张小鱼，啊，没有呀嘞，没有。哎，过不了那呢，哎，张小鱼了，哎，张小鱼弄的。哪里不干？我有个人在呢，我这个。哈哈哈哈哈哈！哎，怎么弄的那么累啊？你现在在干啥呢？我打鱼鱿鱼，马铃薯没了，喏，我爱了提来买，哦 ，no， 那一定关的，大鱼没买了呀，好的大鱼。那你去缅甸呢？缅甸没去，我都没去呢。你去哪都没了。缅甸，缅甸
จะเอาแล้วเอาดูจุดเลยเงาดูจุดอะไรไปโอ้ยวันเสาร์แล้วอ่ะเดี๋ยวเดี๋ยวจะมาดิโลจิโลย่ะนี่มันจะกงจิเนี่ยเราเป็นปลาเปียวอ่ะจ้าตามาโอ้ยสปาร์คเกอร์ลี่เลยมั้งสปาร์คเกอร์ลี่เลยช้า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 น้ำมาอีสิไลฟ์เพียงแม่แม่ช้าช้าเด้อเด้อเด้อเฮ้ฟินิชอ่ะพี่บ่าวฟินิชกันมั้ย